ܫܡܝ ܝܠܗ ܐܕܬ، ܒܬ ܡܩܪܝܢ ܠܘܟܘܢ ܦܝܙܝܐ ܕܣܕܪܐ ܕ11. ܐܕܝܘܡ ܒܬ ܫܩܠܚ ܕܪܫܐ ܬܠܝܬܝܐ. ܕܪܫܐ ܬܠܝܬܝܐ ܝܠܗ ܚܝܢܘܬܐ ܕܙܒܢܐ ܘܪܚܩܘܬܐ ܕܟܠܝܬܐ، ܒܚܘܣܢܐ ܘܙܥܦܬܐ. ܚܝܢܘܬܐ ܕܙܒܢܐ ܘܪܚܩܘܬܐ ܕܟܠܝܬܐ ܒܚܘܣܢܐ ܘܙܥܦܬܐ. ܟܡܐ ܕܗܘܐ ܠܢ ܚܘܣܢܐ ܪܒܐ، ܙܒܢܐ ܒܘܫ ܗܘܐ ܪܒܐ، ܗܠܒܬ ܙܒܢܐ ܕܟܠܝܬܐ. ܐܦ ܪܚܩܘܬܐ ܕܟܠܝܬܐ ܒܘܫ ܙܝܕܐ، ܪܚܩܘܬܐ ܕܟܠܝܬܐ. ܐܝܢܐ ܗܘܐ ܠܢ ܚܕ ܓܘܫܡܐ، ܝܢ ܚܕ ܛܥܢܬܐ ܬܘܝܐ ܡܘܛܥܢܬܐ، ܚܕ ܛܥܢܬܐ ܬܘܝܐ ܣܦܝܩܬܐ، ܛܥܢܬܐ ܡܘܛܥܢܬܐ، ܗܠܒܬ ܚܘܣܢܐ ܕܝܗ ܒܘܫ ܪܒܐ ܗܘܐ. ܐܝܡܢ ܕܒܥܝܚ ܡܟܠܚ ܗܝ ܛܥܢܬܐ ܡܘܛܥܢܬܐ، ܙܒܢܐ ܕܟܠܝܬܐ ܕܝܗ ܒܘܫ ܗܘܐ ܪܒܐ، ܐܦ ܪܚܩܘܬܐ ܕܟܠܝܬܐ ܕܝܗ ܒܘܫ ܗܘܐ ܪܒܐ. ܐܝܢܐ ܗܘܐ ܠܢ ܛܥܢܬܐ ܣܦܝܩܬܐ، ܚܘܣܢܐ ܕܝܗ ܒܘܫ ܒܨܘܪܐ ܝܠܗ. ܐܝܡܢ ܕܡܦܠܚܚ ܚܝܠܐ ܩܕ ܡܟܠܝܬܐ ܕܛܥܢܬܐ ܣܦܝܩܬܐ، ܙܒܢܐ ܕܟܠܝܬܐ ܕܝܗ ܒܘܫ ܒܨܘܪܐ ܗܘܐ، ܘܪܚܩܘܬܐ ܕܟܠܝܬܐ ܒܘܫ ܒܨܘܪܐ ܗܘܐ. ܐܟܐ ܙܒܢܐ ܕܟܠܝܬܐ ܘܪܚܩܘܬܐ ܕܟܠܝܬܐ ܗܠܒܬ ܬܟܠܝ ܥܠ ܚܘܣܢܐ ܚܛܝܐ ܕܗܘ ܓܘܫܡܐ، ܚܘܣܢܐ ܚܛܝܐ ܕܗܘ ܓܘܫܡܐ. ܐܝܬܠܢ ܚܕ ܛܘܦܣܐ، ܕܐܟܝ ܡܨܚ ܡܦܠܛܚ ܛܘܦܣܐ ܘܚܕܟܡܐ ܫܘܐܠܐ، ܕܐܟܝ ܡܨܚ ܡܦܠܛܚ ܟܠ ܡܢ ܙܒܢܐ ܕܟܠܝܬܐ ܘܪܚܩܘܬܐ ܕܟܠܝܬܐ ܕܚܕ ܓܘܫܡܐ. ܛܘܦܣܐ ܝܠܗ ܓܘ ܦܐܬܐ ܕ144. ܛܘܦܣܐ ܒܐܡܪܐ ܝܠܗ: ܪܕܝܬܐ ܟܘܬܠܐ 2240 ܟܝܠܘܓܪܡܐ. ܪܕܝܬܐ ܟܘܬܠܐ 2240 ܟܝܠܘܓܪܡܐ. ܛܘܦܣܐ. 5ܓ. ܪܕܝܬܐ ܟܘܬܠܐ 2240 ܟܝܠܘܓܪܡܐ. M ܝܠܗ ܟܘܬܠܐ، 2240 ܟܝܠܘܓܪܡܐ. ܚܙܩܢܬܐ ܨܘܒ ܡܥܪܒܐ. ܟܐܦ ܣܘܪܗܒܐ ܒܡܨܥܐ ܡܛܟܣܐ 20 ܡܬܪ̈ܐ ܥܠ ܣܟܢܕ، 5 ܡܬܪ̈ܐ ܥܠ ܣܟܢܕ. ܟܡܐ ܣܢܩܐ ܪܕܝܬܐ ܡܢ ܙܒܢܐ ܕܫܪܬܐ ܕܐܗܐ ܢܝܚܘܬܐ؟ ܛܒܠ ܡܢܢܝ ܙܒܢܐ ܕܫܪܬܐ ܕܐܗܐ ܢܝܚܘܬܐ ܟܡܐ ܝܠܗ، ܝܢ delta T ܡܦܠܛܚ. ܐܝܢܐ ܗܘܐ ܟܘܝܠܐ ܕܚܝܠܐ ܡܥܒܕܢܐ ܓܘܗ ܒܨܘܒܐ ܕܡܕܢܚܐ 8410 ܢܝܘܬܢ. ܡܐ ܝܠܗ ܪܚܩܘܬܐ ܕܩܛܥܐ ܠܗ ܪܕܝܬܐ ܒܡܬܚܐ ܕܟܝܦܬܐ؟ ܛܠܒܠ ܡܢܢ ܟܠ ܡܢ ܙܒܢܐ ܪܚܩܘܬܐ. ܐܝܬܠܢ ܟܘܬܠܐ ܕܪܕܝܬܐ ܝܠܗ 2240 ܟܝܠܘܓܪܡܐ. ܐܝܬܠܢ ܣܘܪܗܒܐ ܕܝܗ ܫܪܘܝܐ، ܗܘ ܕܝܠܗ VI، ܝܠܗ 20 ܡܬܪ̈ܐ ܥܠ ܣܟܢܕ. ܘܣܘܪܗܒܐ ܕܝܗ ܫܘܠܡܝܐ، ܗܘ ܕܝܠܗ VF، ܝܠܗ 5 ܡܬܪ̈ܐ ܥܠ ܣܟܢܕ. ܘܚܝܠܐ ܕܬܥܒܕ ܓܘ ܕܪܕܝܬܐ ܩܕ ܡܟܠܐ ܠܗ، ܗܘ ܕܝܠܗ F، ܝܠܗ 8410 ܢܝܘܬܢ. ܡܘܕܝ ܝܠܗ ܛܠܒܐ ܡܢܢ؟ ܛܠܒܐ ܡܢܢ ܟܠ ܡܢ ܙܒܢܐ ܡܟܠܝܬܐ، ܝܥܢܝ ܟܠܝܬܐ ܕܪܕܝܬܐ، ܪܚܩܘܬܐ ܟܠܝܬܐ ܕܪܕܝܬܐ، ܪܚܩܘܬܐ ܟܠܝܬܐ ܕܪܕܝܬܐ. ܩܕ ܡܦܠܛܚ ܟܠ ܡܢ ܙܒܢܐ ܟܠܝܬܐ ܕܪܕܝܬܐ، ܪܚܩܘܬܐ ܟܠܝܬܐ ܕܪܕܝܬܐ، ܡܦܠܚܚ ܟܠ ܡܢ ܬܐܘܪܝܐ ܕܙܥܦܬܐ، ܐܝ ܕܩܡ ܫܩܠܚ ܗܘܐ ܠܗ ܕܪܫܐ ܙܝܠ ܗܘܐ ܠܗ، ܘܡܦܠܚܚ ܚܕ ܡܢ ܩܢܘܢ̈ܐ ܕܙܘܥܐ ܘܥܓܝܠܝܘܬܐ ܣܬܝܬܐ، ܐܢ ܩܡ ܫܩܠܚ ܗܘܐ ܠܗ ܟܘܪܣܐ ܩܕܡܝܐ. ܕܐܬܚ ܡܦܠܚܚ ܩܕܡܝܐ ܬܐܘܪܝܐ ܕܙܥܦܬܐ، ܚܘܣܢܐ ܚܛܝܐ، ܩܕ ܡܨܚ ܡܦܠܛܚ ܙܒܢܐ ܕܟܠܝܬܐ. ܬܐܘܪܝܐ ܙܥܦܬܐ ܚܘܣܢܐ ܚܛܝܐ ܒܐܡܪܐ ܝܠܗ F ܫܘܐ delta P ܥܠ delta T. ܡܢ ܕܝܗ ܡܨܚ ܕܐܡܪܚ delta P ܫܘܐ F ܥܘܦܦܐ ܕdelta T. Delta P ܝܠܗ ܫܘܚܠܦܐ ܓܘ ܚܘܣܢܐ ܚܛܝܐ، F ܝܠܗ ܚܝܠܐ، delta T ܝܠܗ ܙܒܢܐ، ܡܦܠܛܚ ܙܒܢܐ. Delta P ܡܨܚ ܕܐܡܪܚ ܝܠܗ mvF ܒܨܪ mVI ܫܘܐ ܚܝܠܐ F ܥܘܦܦܐ ܕdelta T. ܕܐܬܚ ܫܪܚ، ܐܢܐ ܡܬܚ ܒܫܘܦܐ ܕܩܢܘܢܐ، ܒܫܘܦܐ ܕܝܗܒܬܐ ܓܘ ܩܢܘܢܐ. M ܝܠܗ 2240، 2240 ܥܘܦܦܐ. VF، ܐܝܬܢܝ ܬܡܐ ܨܘܒܐ ܕܡܥܪܒܐ ܝܠܗ ܟܬܒܐ، ܨܘܒܐ ܕܡܥܪܒܐ ܦܝܫܐ ܓܠܘܙܐ. ܣܘܪܒܐ ܦܝܫ ܓܠܘܙܐ، ܣܒܒ ܝܠܗ ܨܘܒܐ ܕܡܥܪܒܐ. VI ܐܘܦ VF ܬܪܘܝ ܦܝܫܝ ܓܠܘܙܐ، ܣܒܒ ܝܠܗ ܨܘܒܐ ܕܡܥܪܒܐ. ܦܝܫܐ ܓܠܘܙܐ 5. ܒܨܪ، ܚܕܐ ܓܗܐ ܐܚܪܬܐ، 2240 ܓܠܘܙܐ 27. F ܝܠܗ 8410، ܐܝ ܝܠܗ ܩܐ ܨܘܒܐ ܕܡܕܢܚܐ، ܣܝܘܡܐ ܦܘܝܐ. 8410 ܥܘܦܦܐ ܕܕܠܬܐ T. ܡܢ ܐܕܝܐ ܡܨܚ ܫܪܚ ܕܠܬܐ T. ܦܠܛܚ ܕܠܬܐ T. ܡܢ ܐܕܝܐ ܡܨܚ ܫܪܚ ܕܠܬܐ T. ܕܠܬܐ T ܐܝܡܢ ܕܐܬܚ ܫܪܚ ܝܗܘܐ ܫܘܐܠܐ، ܕܠܬܐ T ܦܠܛܐ 5 second. ܕܠܬܐ T ܦܠܛܐ 4 second. 4 second. ܗܠܒܬ ܠܝܬ ܠܗ ܨܘܒܐ، ܟܡܐ ܝܘܬܐ ܡܢܝܢܝܬܐ ܝܠܗ. ܕܠܬܐ T ܐܝ ܝܠܗ ܙܒܢܐ ܝܠܗ 4 second. ܝܥܢܝ ܓܘ 4 second ܒܬ ܟܠܝܐ ܐܝܐ ܪܕܝܬܐ. ܒܬ ܟܠܝܐ ܐܝܐ ܪܕܝܬܐ. ܕܐܬܚ ܐܕܝܐ ܡܦܠܛܚ ܪܚܩܘܬܐ ܕܟܠܝܬܐ. ܪܚܩܘܬܐ ܕܟܠܝܬܐ ܡܦܠܛܚܗ ܒܚܕ ܡܢ ܕܐܢܝ ܩܢܘܢ̈ܐ ܕܥܓܝܠܘܬܐ ܣܬܝܬܐ. ܙܘܥܐ ܥܓܝܠܘܬܐ ܣܬܝܬܐ ܐܢܝ ܩܡ ܫܩܠܚ ܗܘܐ ܓܘ ܟܘܪܣܐ ܩܕܡܝܐ، ܓܘ ܦܣܘܩܐ ܩܕܡܝܐ ܘܬܪܝ. ܐܢܝ ܩܢܘܢ̈ܐ ܡܦܠܚܚ ܒܘܫ ܠܚܝܡܐ. ܡܦܠܚܚ ܗܘ ܩܢܘܢܐ ܕܝܠܗ ܒܐܡܪܐ ܕܠܬܐ X، ܝܢ ܪܚܩܘܬܐ ܫܘܝܐ 1 ܥܠ 2 VI ܝܬܝܪ VF ܥܘܦܦܐ ܕܕܠܬܐ T. ܕܠܬܐ X ܐܝ ܕܝܠܗ ܪܚܩܘܬܐ ܡܟܠܝܬܐ، ܐܢ ܕܟܠܝܬܐ ܫܘܝܐ ܦܠܓܐ ܕܣܘܪܗܒܐ ܫܪܘܝܐ ܝܬܝܪ ܣܘܪܗܒܐ ܫܘܠܡܝܐ ܥܘܦܦܐ ܕܙܒܢܐ. ܚܕܐ ܓܗܐ ܐܚܪܬܐ ܕܐܬܚ، 1 ܥܠ 2 VI ܐܝܬܢܝ ܝܠܗ ܓܠܘܙܐ 20، ܝܬܝܪ VF ܐܝܬܠܢܝ ܓܠܘܙܐ 5. ܕܠܬܐ T ܩܡ ܦܠܛܚ ܗܘܐ ܕܝܠܗ ܙܒܢܐ ܥܘܦܦܐ ܕ4. ܡܢ ܐܕܝܐ ܡܨܚ ܦܠܛܚ ܕܠܬܐ X ܐܝ ܕܝܠܗ ܪܚܩܘܬܐ ܕܟܠܝܬܐ. ܪܚܩܘܬܐ ܕܟܠܝܬܐ ܦܠܛܐ ܩܘܪܒܐ ܕ5 ܡܬܪ̈ܐ ܐܘ 50 ܡܬܪ̈ܐ. ܓܠܘܙܐ 50، ܡܥܢܝܐ ܝܠܗ ܨܘܒܐ ܕܡܥܪܒܐ. ܡܥܢܝܐ ܝܠܗ ܨܘܒܐ ܕܡܥܪܒܐ. ܐܘܐ ܚܕ ܛܘܦܣܐ ܝܠܗ ܕܫܪܝܬܐ ܕܟܠ ܡܢ، ܝܢ ܦܠܛܐ ܕܟܠ ܡܢ ܙܒܢܐ ܕܟܠܝܬܐ ܘܪܚܩܘܬܐ ܕܟܠܝܬܐ. ܙܒܢܐ ܕܟܠܝܬܐ ܘܪܚܩܘܬܐ ܕܟܠܝܬܐ. ܐܝܬܢܝ ܥܡܝܨܬܐ 5 ܓܡܠ، ܐܦ ܐܢܝ ܗܪ ܗܕܟ ܝܠܗ. ܥܡܝܨܬܐ 5 ܓܡܠ، ܡܨܝܬܘܢ ܫܪܝܬܘܢ ܥܡܝܨܬܐ 5 ܓܡܠ. ܐܝܟ ܕܐܘܐ ܛܘܦܣܐ، ܩܡ ܦܠܛܚ ܟܠ ܡܢ ܙܒܢܐ ܕܟܠܝܬܐ ܘܪܚܩܘܬܐ ܕܟܠܝܬܐ. ܒܬܪ ܐܝܬܢܝ، ܕܐܬܚ، ܐܝܡܢ ܕܗܘܐ ܠܢ ܫܘܚܠܦܐ ܓܘ ܚܘܣܢܐ ܚܛܝܐ، ܓܘ ܡܬܚܐ ܙܒܢܢܝܐ ܒܘܫ ܝܪܝܟܐ. ܐܢ ܗܘܐ ܠܢ ܡܬܚܐ ܙܒܢܝܐ ܒܘܫ ܝܪܝܟܐ، ܫܘܚܠܦܐ ܓܘ ܚܘܣܢܐ ܚܛܝܐ ܕܐܟܝ ܗܘܐ ܘܚܝܠܐ ܕܐܟܝ ܗܘܐ ܓܘ ܡܬܚܐ ܙܒܢܢܝܐ ܒܘܫ ܝܪܝܟܐ. ܚܝܠܐ ܘܚܘܣܢܐ ܚܛܝܐ ܓܘ ܡܬܚܐ ܙܒܢܢܝܐ ܝܬܝܪ ܝܪܝܟܐ ܝܢ ܒܘܫ ܝܪܝܟܐ. ܓܘ ܡܬܚܐ ܙܒܢܢܝܐ ܝܬܝܪ ܝܪܝܟܐ ܝܢ ܒܘܫ ܝܪܝܟܐ. ܐܟܐ ܐܢ ܗܘܐ ܠܢ، ܩܐ ܛܘܦܣܐ، ܛܘܦܣܐ ܐܠ ܕܗܝ ܐܝܟܢܝܘܬܐ ܕܗܘܐ ܠܢ، ܐܢ ܗܘܐ ܠܢ ܚܕܐ ܒܝܬܐ ܢܦܠܐ ܒܘܫ ܛܒܐ، ܗܪ ܗܝ ܒܝܬܐ ܢܦܠܐ ܒܘܫ ܚܕ ܒܪܫܬܐ، ܐܝܡܢ ܕܢܦܠܐ ܒܝܬܐ ܒܪܫܐ ܕܛܒܐ، ܚܙܚ ܗܝ ܒܝܬܐ ܒܬܘܪܐ. ܗܝ ܒܝܬܐ ܒܬܘܪܐ. ܣܒܒ ܛܒܐ ܝܠܗ ܚܕ ܡܢܕܝ ܩܘܝܐ ܝܠܗ، ܛܡܝܡܐ ܝܠܗ، ܝܢ ܐܛܝܡܐ ܝܠܗ، ܩܘܝܐ ܝܠܗ. ܡܬܚܐ ܕܟܠܝܬܐ ܕܗܝ ܒܝܬܐ ܝܠܗ ܟܪܝܐ ܪܒܐ. ܟܡܐ ܕܗܘܐ ܡܬܚܐ ܕܟܠܝܬܐ ܟܪܝܐ، ܝܢ ܡܬܚܐ ܙܒܢܢܝܐ ܟܪܝܐ ܕܟܠܝܬܐ، ܚܝܠܐ ܒܘܫ ܗܘܐ ܪܒܐ. ܚܝܠܐ ܒܘܫ ܒܙܝܕ. ܫܘܚܠܦܐ ܕܗܘܐ ܓܘ ܚܘܣܢܐ ܚܛܝܐ ܠܐ ܡܫܚܠܦ. ܗܪ ܗܘ ܫܘܚܠܦܐ ܗܘܐ ܓܘ ܚܘܣܢܐ ܚܛܝܐ ܠܐ ܡܫܚܠܦ. ܐܠܐ ܟܠ ܡܢ ܚܝܠܐ ܒܙܝܕ، ܡܬܚܐ ܕܙܒܢܢܝܐ ܟܪܝܐ ܗܘܐ ܚܝܠܐ ܒܙܝܕ. ܐܠܐ ܐܝܡܢ ܕܢܦܠܐ ܐܝ ܒܝܥܬܐ ܒܪܫܐ ܕܒܪܫܬܐ، ܒܪܫܬܐ ܝܠܗ، ܠܐ ܝܠܗ ܓܘܫܡܐ ܐܛܝܡܐ، ܝܠܗ ܓܘܫܡܐ ܪܟܝܟܐ، ܘܓܘܫܡܐ ܪܟܝܟܐ ܡܪܝܚܐ ܙܒܢܐ، ܙܒܢܐ ܕܟܠܝܬܐ ܡܪܝܚܐ. ܐܟܐ ܣܒܒ ܡܪܝܚܬܐ ܕܙܒܢܐ ܕܟܠܝܬܐ ܚܝܠܐ ܡܥܒܕܢܐ، ܝܢ ܚܝܠܐ ܕܟܫܦܬܐ ܐܡܪܚ، ܦܐܫ ܒܘܫ ܟܪܝܐ، ܦܐܫ ܒܘܫ ܟܪܝܐ. ܐܟܐ ܡܨܚ ܕܐܡܪܚ ܟܡܐ ܕܙܒܢܐ ܗܘܐ ܝܪܝܟܐ، ܚܝܠܐ ܦܐܫ ܒܘܫ ܒܨܘܪܐ، ܚܝܠܐ ܒܘܫ ܒܨܘܪܐ. ܫܘܚܠܦܐ ܓܘ ܚܘܣܢܐ ܚܛܝܐ ܗܪ ܗܘ ܕܗܘܐ. ܫܘܚܠܦܐ ܓܘ ܚܘܣܢܐ ܚܛܝܐ ܠܐ ܡܫܚܠܦ، ܣܬܝܬܐ ܗܘܐ. ܐܦ ܠܦܘܬ ܕܐܘܐ ܩܢܘܢܐ ܡܨܚ ܕܐܡܪܚ، ܦܘܬ ܕܐܘܐ ܩܢܘܢܐ ܕܐܡܪܚ ܕܠܬܐ ܦܝܫܐ ܗܘܐ F ܕܠܬܐ T. ܫܘܚܠܦܐ ܓܘ ܚܘܣܢܐ ܚܛܝܐ ܐܝ ܕܝܠܗ ܕܠܬܐ P ܣܬܝܬܐ ܝܠܗ. ܐܝܡܢ ܕܡܬܚܐ ܙܒܢܢܝܐ ܝܪܝܟܐ ܗܘܐ، ܚܝܠܐ ܒܬ ܒܨܪ، ܚܝܠܐ ܒܘܫ ܗܘܐ ܒܨܘܪܐ. ܐܠܐ ܐܝܡܢ ܕܡܬܚܐ ܙܒܢܢܝܐ ܟܪܝܐ ܗܘܐ، ܚܝܠܐ ܒܘܫ ܗܘܐ ܓܘܪܐ، ܚܝܠܐ ܒܘܫ ܗܘܐ ܓܘܪܐ. ܐܘܐ ܝܠܗ ܚܕ ܓܕܝܡܘܬܐ ܒܘܬ ܚܝܠܐ ܘܫܘܚܠܦܐ ܓܘ ܚܘܣܢܐ ܚܛܝܐ، ܐܝܡܢ ܕܗܘܐ ܠܢ ܡܬܚܐ ܙܒܢܢܝܐ ܒܘܫ ܝܪܝܟܐ. ܓܘ ܬܢܝܬܐ ܕܣܗܡܐ، ܬܢܝܬܐ 5(1)، ܐܝܬܢܝ ܚܕܟܡܐ ܫܘܐܠ̈ܐ، ܡܨܝܬܘܢ ܫܪܝܬܘܢ ܠܗ ܐܢܐ ܫܘܐܠ̈ܐ. ܐܝܬܢܝ ܚܕ ܫܘܐܠܐ ܒܐܡܪܐ ܝܠܗ، ܐܢ ܟܘܝܠܐ ܕܣܘܪܗܒܐ ܡܥܦܦ ܠܗ، ܣܘܪܗܒܐ ܕܓܘܫܡܘܢܐ، ܐܢ ܡܥܦܦ ܠܗ ܣܘܪܗܒܐ ܕܝܗ، ܟܘܝܠܐ ܕܝܗ، ܡܘܕܝ ܦܪܩ ܟܠ ܡܢ ܚܘܣܢܐ ܘܙܘܥܐ، ܝܥܢܝ ܬܘܩܦܐ ܙܘܥܝܐ. ܫܘܚܠܦܐ ܓܘ ܚܘܣܢܐ ܕܐܟܝ ܗܘܐ، ܘܐܦ ܫܘܚܠܦܐ ܓܘ ܬܘܩܦܐ ܙܘܥܝܐ ܕܐܟܝ ܗܘܐ. ܗܠܒܬ ܐܢ ܡܥܦܦ ܠܗ ܣܘܪܗܒܐ ܕܚܕ ܓܘܫܡܐ، ܫܘܚܠܦܐ ܓܘ ܚܘܣܢܐ ܚܛܝܐ ܐܦ ܗܘ ܡܥܦܦ. ܐܦ ܗܘ ܡܥܦܦ. ܩܡܘܕܝ ܡܥܦܦ؟ ܣܒܒ ܕܐܟܝ ܕܝܕܥܚ، ܚܘܣܢܐ ܚܛܝܐ ܝܠܗ ܟܬܠܐ ܥܦܦܐ ܕܣܘܪܗܒܐ. ܝܥܢܝ ܚܘܣܢܐ ܬܟܠ ܥܠ ܟܠ ܡܢ ܟܬܠܐ ܘܣܘܪܗܒܐ. ܐܝܡܢ ܙܝܕ ܣܘܪܗܒܐ ܦܐܫ ܬܪܝ ܓܗ̈ܐ ܡܥܦܦ، ܐܦ ܚܘܣܢܐ ܚܛܝܐ ܡܥܦܦ، ܫܘܚܠܦܐ ܓܘ ܕܝܗ ܐܦ ܗܘ ܒܘܫ ܙܝܕ. ܬܘܩܦܐ ܙܘܥܝܐ، ܕܐܟܝ ܬܘܩܦܐ ܙܘܥܝܐ؟ ܐܝܡܢ ܕܣܘܪܗܒܐ ܡܥܦܦ، ܬܘܩܦܐ ܙܘܥܝܐ ܦܐܫ ܐܪܒܥ ܓܗ̈ܐ. ܐܢ ܐܬܚ ܬܘܩܦܐ ܙܘܥܝܐ، ܕܐܟܝ ܦܐܫ ܐܪܒܥ ܓܗ̈ܐ؟ ܣܒܒ ܬܘܩܦܐ ܙܘܥܝܐ ܩܢܘܢ ܕܝܗ ܝܠܗ، ܐܢ ܐܬܚ ܩܢܘܢ ܕܬܘܩܦܐ ܙܘܥܝܐ، ܩܢܘܢ ܕܟܠ ܡܢ ܚܘܣܢܐ ܘܬܘܩܦܐ ܙܘܥܝܐ ܟܬܒܚ ܠܗ. ܚܘܣܢܐ P ܝܠܗ m ܒܬ V. V ܝܠܗ ܣܘܪܗܒܐ. ܐܝܡܢ ܕܚܘܣܢܐ ܦܝܫܐ ܝܠܗ ܬܪܝ ܓܗ̈ܐ، ܟܬܠܐ ܣܬܝܬܐ ܝܠܗ، ܐܦ ܣܘܪܗܒܐ ܦܐܫ ܬܪܝ ܓܗ̈ܐ. ܐܘ ܐܝܡܢ ܕܣܘܪܗܒܐ ܦܐܫ ܬܪܝ ܓܗ̈ܐ، ܟܬܠܐ ܣܬܝܬܐ ܝܠܗ، ܐܦ ܚܘܣܢܐ ܙܝܕ، ܐܦ ܗܘ ܐܝܟ ܣܘܪܗܒܐ ܙܝܕ ܬܪܝ ܓܗ̈ܐ. ܬܘܩܦܐ ܙܘܥܝܐ ܗܘ ܕܝܠܗ KE، ܗܘ ܕܩܡ ܫܩܠܚ ܗܘܐ ܠܗ ܟܘܪܣܐ ܩܕܡܝܐ، ܝܠܗ ܦܠܓܐ ܕܟܬܠܐ ܥܦܦܐ ܕܡܪܒܥܐ ܕܣܘܪܗܒܐ. ܙܐ ܐܝܬܢܝ ܬܡܐ ܡܪܒܥܐ ܕܣܘܪܗܒܐ. ܟܬܠܐ ܝܠܗ ܣܬܝܬܐ. ܐܝܡܢ ܕܣܘܪܗܒܐ ܦܐܫ ܬܪܝ ܓܗ̈ܐ، ܡܪܒܥܐ ܕܝܗ ܡܥܢܝܐ ܡܘ ܒܥܐ؟ ܙܝܕ ܐܪܒܥ ܥܦܝܦ̈ܐ. ܣܒܒ ܝܠܗ ܡܪܒܥܐ. ܬܪܝ ܥܦܝܦ̈ܐ. ܐܝܡܢ ܕܥܒܕܚ ܡܪܒܥܐ، ܙܝܕ ܐܪܒܥ ܥܦܝܦ̈ܐ. ܡܥܢܝܐ ܬܘܩܦܐ ܙܘܥܝܐ، ܐܝܡܢ ܕܗܘܝܐ ܟܬܠܐ ܣܬܝܬܐ، ܟܬܠܐ ܕܓܘܫܡܐ ܠܐ ܡܫܚܠܦܐ ܗܠܒܬ، ܙܝܕ ܐܦ ܗܘ ܐܪܒܥ ܥܦܝܦ̈ܐ. ܐܘܐ ܝܠܗ ܚܕ ܫܘܐܠܐ ܝܠܗ ܓܘ ܬܢܝܬܐ ܕܣܗܡܐ 5(1)، ܦܐܬܐ ܕ146. ܝܠܗ ܬܢܝܬܐ، ܟܬܒܢ ܠܗ ܬܢܝܬܐ ܕܣܗܡܐ 5(1)، ܗܠܒܬ ܦܐܬܐ ܕ146 ܝܠܗ. ܦܐܬܐ ܕ146. ܗܠܒܬ ܐܝܬܢ ܚܕ ܫܘܐܠܐ ܐܚܪܢܐ ܗܘ ܕܝܠܗ ܫܘܐܠܐ ܐܚܪܝܐ، ܒܐܡܪܐ ܝܠܗ ܡܐ ܝܠܗ ܚܝܢܘܬܐ ܒܝܠ ܚܘܣܢܐ ܘܙܥܦܬܐ؟ ܚܝܢܘܬܐ ܒܝܠ ܚܘܣܢܐ ܘܙܥܦܬܐ. ܙܥܦܬܐ، ܒܣ ܡܨܚ ܕܐܡܪܚ ܙܥܦܬܐ ܝܠܗ ܫܘܚܠܦܐ ܒܪܐ ܓܘ ܚܘܣܢܐ ܚܛܝܐ. ܫܘܚܠܦܐ ܕܒܪܐ ܓܘ ܚܘܣܢܐ ܚܛܝܐ ܝܠܗ ܙܥܦܬܐ. ܐܝ ܕܩܡ ܫܩܠܚ ܗܘܐ ܠܗ ܓܘ ܕܪܫܐ ܕܙܝܠ ܗܘܐ ܠܗ، ܐܝ ܝܠܗ ܙܥܦܬܐ. ܫܘܚܠܦܐ ܕܒܪܐ ܓܘ ܚܘܣܢܐ ܚܛܝܐ ܝܠܗ ܙܥܦܬܐ. ܐܘܐ ܣܗܡܐ ܩܕܡܝܐ ܦܪܩ ܠܗ. ܗܕܝܐ ܒܬ ܐܬܚ ܣܗܡܐ ܬܪܝܢܐ، ܗܠܒܬ ܡܟܡܠܚ ܣܗܡܐ ܬܪܝܢܐ. ܣܗܡܐ ܬܪܝܢܐ ܝܠܗ ܡܘܕܝ؟ ܝܠܗ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܣܗܡܐ ܬܪܝܢܐ، ܗܕܝܐ ܫܩܠܚ ܣܗܡܐ ܬܪܝܢܐ، ܝܠܗ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ، ܐܘ ܕܝܠܗ ܣܗܡܐ 5.2. ܣܗܡܐ 5.2 ܝܠܗ ܩܢܘܢܐ ܕܢܛܪܬܐ ܕܚܘܣܢܐ ܚܛܝܐ. ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ. ܡܘܕܝ ܝܠܗ ܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ؟ ܡܢ ܩܕܡ ܕܐܬܚ ܠܩܢܘܢ ܢܛܪܬܐ ܕܚܘܣܢܐ ܚܛܝܐ، ܓܘ ܣܗܡܐ ܩܕܡܝܐ ܫܩܝܠ ܗܘܐ ܠܢ ܒܣ ܚܕ ܓܘܫܡܐ، ܝܥܢܝ ܐܢ ܗܘܐ ܡܥܒܕܢܘܬܐ ܕܚܝܠܐ ܓܘ ܚܕ ܓܘܫܡܐ، ܕܐܟܝ ܙܒܢܐ ܕܓܘܫܡܐ، ܕܐܟܝ ܗܘܐ ܙܒܢܐ ܕܓܘܫܡܐ، ܕܐܟܝ ܗܘܐ ܪܚܩܘܬܐ، ܕܐܟܝ ܗܘܐ ܚܘܣܢܐ، ܕܐܟܝ ܗܘܐ ܫܘܚܠܦܐ ܓܘ ܚܘܣܢܐ ܕܗܘ ܓܘܫܡܐ، ܕܐܟܝ ܡܨܚ ܦܠܛܚ ܚܘܣܢܐ ܕܗܘ ܓܘܫܡܐ، ܕܐܟܝ ܡܨܚ ܦܠܛܚ ܣܘܪܗܒܐ ܕܝܗ، ܕܐܟܝ ܡܨܚ ܦܠܛܚ ܙܒܢܐ ܘܪܚܩܘܬܐ ܘܐܚܪܢܐ. ܬܡܐ ܐܢ ܗܘܐ ܠܢ ܬܪܝ ܓܘܫܡ̈ܐ، ܩܐ ܛܘܦܣܐ ܐܢ ܗܘܐ ܠܢ ܬܪܝ ܓܘܬܬ̈ܐ، ܐܝܟ ܚܙܝܬܘܢ ܠܗ ܓܘ ܟܬܒܐ ܦܬܐ ܕ147، ܬܪܝ ܓܘܬܬ̈ܐ ܐܝܡܢ ܕܓܫܦܝ ܒܚܕܕܐ، ܬܪܝ ܓܘܬܬ̈ܐ ܝܢ ܬܪܝ ܓܘܫܡ̈ܐ ܐܝܡܢ ܕܓܫܦܝ ܒܚܕܕܐ. ܗܠܒܬ ܟܠ ܚܕ ܡܢ ܕܐܢܝ ܬܪܝ ܓܘܫܡ̈ܐ ܐܝܬ ܠܗ ܚܘܣܢܐ. ܦܪܝܫܐ ܝܠܗ ܡܢ ܕܗܘ ܓܘܫܡܐ ܐܚܪܢܐ. ܐܢ ܗܘܐ ܠܢ ܚܕ ܓܘܬܐ ܟܠܝܬܐ ܩܐ ܛܘܦܣܐ، ܚܘܣܢܐ ܕܝܗ ܝܠܗ 0، ܣܒܒ ܣܘܪܗܒܐ ܕܝܗ ܝܠܗ 0. ܐܢ ܗܘܐ ܠܢ ܚܕܐ ܓܘܬܐ ܐܚܪܬܐ ܒܐܬܝܐ ܝܠܗ، ܟܫܦܐ ܝܠܗ ܒܕܐܝ ܓܘܬܐ ܟܠܝܬܐ، ܐܝ ܓܘܬܐ ܩܕܡܝܬܐ ܕܝܠܗ ܒܐܬܝܐ ܟܫܦ ܓܘܬܐ ܟܠܝܬܐ، ܐܝܬ ܠܗ ܚܘܣܢܐ. ܡܨܚ ܦܠܛܚ ܚܘܣܢܐ ܕܝܗ ܒܩܢܘܢ ܕܟܬܠܐ ܥܘܦܦܐ ܕܣܘܪܗܒܐ، ܝܥܢܝ m ܒܬ V. ܐܝ ܓܘܬܐ ܕܝܠܗ ܟܠܝܬܐ، ܐܝ ܚܘܣܢܐ ܕܝܗ ܝܠܗ 0، ܝܠܗ ܟܠܝܬܐ، ܫܠܝܬܐ ܝܠܗ، ܚܘܣܢܐ ܕܝܗ ܝܠܗ 0. ܐܝܡܢ ܕܝܠܗ ܟܫܦܐ، ܐܝ ܒܥܒܕܐ ܝܠܗ ܚܕ ܚܝܠܐ ܐܠ ܕܐܝ ܓܘܬܐ ܟܠܝܬܐ، ܐܝ ܚܝܠܐ، ܐܝ ܓܘܬܐ ܕܝܠܗ ܓܘܓܐ ܝܢ ܙܝܥܐ، ܒܥܒܕܐ ܝܠܗ ܚܕ ܚܝܠܐ ܠܓܘܬܐ ܟܠܝܬܐ، ܫܒܩ ܠܗ ܙܝܥܐ. ܫܒܩ ܠܗ ܙܝܥܐ. ܐܟܐ ܗܘܝܐ ܝܠܗ ܚܘܣܢܐ ܐܠ ܕܐܝ ܓܘܬܐ ܟܠܝܬܐ، ܝܥܢܝ ܡܫܚܠܘܦܐ ܝܠܗ ܚܘܣܢܐ ܕܝܗ. ܐܝ ܓܘܬܐ ܐܚܪܬܐ ܕܝܠܗ ܒܐܬܝܐ ܐܦ ܐܝ ܡܫܚܠܘܦܐ ܝܠܗ ܚܘܣܢܐ ܕܝܗ، ܝܥܢܝ ܚܘܣܢܐ ܕܟܠ ܡܢ ܕܐܢܐ ܬܪܝ ܓܘܬܬ̈ܐ ܡܫܚܠܘܦܐ ܝܠܗ. ܐܟܐ ܡܨܚ ܕܐܡܪܚ ܐܝܬܢ ܚܘܣܢܐ ܫܪܘܝܐ، ܐܝ ܕܒܪܐ ܩܕܡ ܟܫܦܬܐ، ܘܐܝܬܢ ܚܘܣܢܐ ܫܘܠܡܝܐ، ܐܝ ܕܝܠܗ ܒܪܝܐ ܒܬܪ ܟܫܦܬܐ، ܒܬܪ ܟܫܦܬܐ. ܐܝܡܢ ܕܐܬܚ ܡܦܠܛܚ ܚܘܣܢܐ ܟܠܢܝܐ، ܩܕܡ ܕܒܪܝܐ ܗܘܐ ܟܫܦܬܐ ܕܐܢܝ ܬܪܝ ܓܘܬܬ̈ܐ، ܫܩܠܚ ܛܘܦܣܐ ܬܪܝ ܓܘܫܡ̈ܐ، ܘܚܘܣܢܐ ܟܠܢܝܐ ܕܒܬܪ ܒܪܝܐ ܗܘܐ ܟܫܦܬܐ، ܒܬܪ ܒܪܝܐ ܗܘܐ ܟܫܦܬܐ، ܒܬ ܚܙܚ ܚܘܣܢܐ ܟܠܢܝܐ ܬܪܘܝ ܐܝܟܢܝܘܬܐ ܝܠܗ ܚܕ، ܝܠܗ ܣܬܝܬܐ، ܠܐ ܝܠܗ ܡܫܚܠܘܦܐ. ܚܘܣܢܐ ܠܐ ܝܠܗ ܡܫܚܠܘܦܐ. ܐܘܐ ܡܘܕܝ ܐܡܪܝ ܠܗ؟ ܐܘܐ ܐܡܪܝ ܠܗ ܩܢܘܢ ܢܛܪܬܐ ܕܚܘܣܢܐ. ܓܘ ܟܠܗ ܓܘܫܡܐ ܕܓܫܦܝ ܒܚܕܕܐ، ܐܢ ܗܘܐ ܠܢ ܬܪܝ ܓܘܫܡ̈ܐ ܐܘ ܒܘܫ ܪܒܐ ܡܢ ܬܪܝ ܓܘܫܡ̈ܐ، ܐܘܐ ܚܘܣܢܐ ܕܐܢܝ، ܝܢ ܚܘܣܢܐ ܟܠܢܝܐ ܕܐܢܝ ܓܘܫܡ̈ܐ ܠܐ ܡܫܚܠܦ. ܐܦܢ ܚܕ ܡܫܚܠܦ ܚܘܣܢܐ ܕܟܠ ܚܕ ܡܢ ܕܐܢܝ ܬܪܝ ܓܘܫܡ̈ܐ ܒܠܚܘܕܐ ܕܝܗ، ܐܠܐ ܚܘܣܢܐ ܟܠܢܝܐ ܕܝܗ ܠܐ ܡܫܚܠܦ. ܐܘܐ ܐܡܪܝ ܠܗ ܡܘܕܝ؟ ܐܡܪܝ ܠܗ ܩܢܘܢ ܢܛܪܬܐ ܕܚܘܣܢܐ. ܩܢܘܢ ܢܛܪܬܐ ܕܚܘܣܢܐ ܡܨܝܢ ܟܬܒܢ ܠܗ ܒܟܬܝܒܘܬܐ، ܡܨܝܢ ܟܬܒܢ ܠܗ ܩܢܘܢ ܢܛܪܬܐ ܕܚܘܣܢܐ. ܩܢܘܢ ܢܛܪܬܐ ܕܚܘܣܢܐ، ܗܠܒܬ، ܒܝܠ ܬܪܝ ܓܘܫܡ̈ܐ، ܒܝܠ ܬܪܝ ܓܘܫܡ̈ܐ، ܒܐܡܪܐ ܝܠܗ ܚܘܣܢܐ، ܚܘܣܢܐ ܟܠܢܝܐ ܩܕܡ ܟܫܦܬܐ، ܩܕܡ ܟܫܦܬܐ، ܫܘܐ ܚܘܣܢܐ ܟܠܢܝܐ ܒܬܪ ܟܫܦܬܐ. ܐܘܐ ܝܠܗ ܩܢܘܢ ܢܛܪܬܐ ܕܚܘܣܢܐ. ܩܢܘܢ ܢܛܪܬܐ ܕܚܘܣܢܐ، ܚܘܣܢܐ ܟܠܢܝܐ ܩܕܡ ܟܫܦܬܐ، ܫܘܐ ܚܘܣܢܐ ܟܠܢܝܐ ܒܬܪ ܟܫܦܬܐ. ܛܘܦܣܐ، ܐܝܬܢ ܛܘܦܣܐ ܕܐܢܐ ܬܪܝ ܓܘܬܬ̈ܐ. ܛܘܦܣܐ ܬܪܝ ܓܘܬܬ̈ܐ، ܛܘܦܣܐ ܐܝܬܢ ܓܘܬܐ ܩܕܡܝܬܐ، ܐܝܐ ܝܠܗ ܫܠܝܬܐ. ܘܓܘܬܐ ܬܪܝܢܬܐ ܝܠܗ ܙܝܥܐ ܒܐܬܝܐ ܝܠܗ، ܝܠܗ ܙܝܥܐ ܓܘܬܬܐ ܬܪܝܢܬܐ. ܒܐܬܝܐ ܝܠܗ ܟܫܦܐ ܝܠܗ ܒܓܘܬܬܐ ܩܕܡܝܬܐ. ܒܬܪ ܟܫܦܬܐ، ܟܠ ܡܢ ܓܘܬܬܐ ܩܕܡܝܬܐ ܗܘܐ ܠܗ ܣܘܪܗܒܐ، ܐܦ ܓܘܬܬܐ ܬܪܝܢܬܐ ܐܦ ܗܝ ܗܘܐ ܠܗ ܣܘܪܗܒܐ، ܝܢ ܐܡܪܚ ܒܨܪܐ ܝܠܗ ܣܘܪܗܒܐ ܕܝܗ، ܦܝܫܐ ܝܠܗ ܩܘܪܒܐܝܬ ܠܨܝܦܪ، ܐܘܐ ܚܕ ܛܘܦܣܐ ܝܠܗ ܥܠܬ ܟܫܦܬܐ. ܐܟܐ ܩܢܘܢ ܛܪܬܐ ܕܚܘܣܢܐ ܒܐܡܪܐ ܝܠܗ ܚܘܣܢܐ ܟܠܢܐ ܩܕܡ ܟܫܦܬܐ، ܝܥܢܝ ܩܕܡ ܕܐܬܝܐ ܗܝ ܓܘܬܬܐ ܩܬܐ ܒܕܗܝ ܓܘܬܬܐ ܬܪܝܢܬܐ، ܚܘܣܢܐ ܕܝܗ ܟܠܢܝܐ ܟܡܐ ܝܠܗ، ܝܥܢܝ ܚܘܣܢܐ ܕܐܝܐ ܓܘܬܬܐ ܝܬܝܪ ܚܘܣܢܐ ܕܗܝ ܓܘܬܬܐ ܐܚܪܬܐ. ܚܘܣܢܐ ܟܠܢܝܐ ܒܬܪ ܟܫܦܬܐ، ܒܬܪ ܕܝܢܐ ܩܝܬܐ ܒܚܕܕܐ ܐܢܐ ܬܪܝ ܓܘܬܬ̈ܐ، ܚܘܣܢܐ ܕܝܗ ܟܡܐ ܝܠܗ ܦܝܫܐ. ܐܦ ܐܝ ܚܕܐ ܓܗܐ ܐܚܪܬܐ ܡܦܠܛܚ ܚܘܣܢܐ ܕܗܝ ܓܘܬܬܐ ܩܕܡܝܬܐ ܒܬܪ ܟܫܦܬܐ، ܚܘܣܢܐ ܕܗܝ ܓܘܬܬܐ ܬܪܝܢܬܐ ܒܬܪ ܟܫܦܬܐ. ܒܬܪ ܟܫܦܬܐ. ܡܨܚ ܟܬܒܚ ܒܐܣܟܝܡܐ ܩܢܘܢܝܐ ܝܢ ܐܝܟ ܩܢܘܢܐ ܚܘܣܢܐ، ܡܨܚ ܟܬܒܚ ܐܝܟ ܩܢܘܢܐ. ܚܘܣܢܐ ܟܠܢܝܐ ܩܕܡ ܟܫܦܬܐ، ܝܥܢܝ ܚܘܣܢܐ ܕܓܘܬܬܐ ܩܕܡܝܬܐ ܘܚܘܣܢܐ ܕܓܘܬܬܐ ܬܪܝܢܬܐ ܩܕܡ ܟܫܦܬܐ. ܚܘܣܢܐ ܕܓܘܬܬܐ ܩܕܡܝܬܐ ܪܡܙܚ ܒܪܡܙܐ M1، ܝܠܗ ܟܬܠܐ ܕܓܘܬܬܐ ܩܕܡܝܬܐ، ܐܘ ܦܦܬ VI1. VI1 ܝܥܢܝ ܝܠܗ ܣܘܪܗܒܐ ܫܪܘܝܐ، ܝܥܢܝ ܩܕܡ ܟܫܦܬܐ ܕܓܘܬܬܐ ܩܕܡܝܬܐ. ܝܬܝܪ M2 ܝܠܗ ܚܘܣܢܐ ܕܓܘܬܬܐ ܬܪܝܢܬܐ، ܐܘ ܦܦܬ MVI2 ܝܠܗ ܣܘܪܗܒܐ ܫܪܘܝܐ ܕܓܘܬܬܐ ܬܪܝܢܬܐ، ܝܥܢܝ ܩܕܡ ܟܫܦܬܐ. ܐܝܟ ܕܝܘܚ ܒܐܡܪܐ I ܝܥܢܝ ܫܪܘܝܐ، ܝܥܢܝ ܩܕܡ ܟܫܦܬܐ. ܐܫܬܐ ܠܗ ܩܝܬܐ ܒܚܕܕܐ، ܐܫܬܐ ܠܗ ܟܫܝܦܐ ܒܚܕܕܐ، ܐܢܐ ܬܪܝ ܓܘܬܬ̈ܐ، ܐܢܐ ܬܪܝ ܓܘܫܡܐ. ܒܬܪ ܟܫܦܬܐ، ܚܕܐ ܓܗܐ ܐܚܪܬܐ ܟܬܒܚ ܩܢܘܢܐ، ܕܐܡܪܚ M1 VF1. M1 ܗܪ ܐܝ ܝܠܗ، ܝܠܗ ܟܬܠܐ ܕܓܘܬܬܐ ܩܕܡܝܬܐ. VF1 ܝܥܢܝ ܣܘܪܗܒܐ ܫܘܠܡܝܐ. ܫܘܠܡܝܐ ܝܥܢܝ ܒܬܪ ܟܫܦܬܐ. ܐܟܐ ܡܥܢܝܐ ܕF، ܐܟܐ ܫܘܠܡܝܐ، ܐܝܟ ܕܝܘܚ ܫܩܝܠܐ ܓܘ ܟܘܪܣܐ ܩܕܡܝܐ. ܐܟܐ ܡܥܢܝܐ ܕܝܗ ܝܥܢܝ ܒܬܪ ܟܫܦܬܐ، ܒܬܪ ܕܝܠܗ ܗܘܝܐ ܟܫܦܬܐ ܒܝܠ ܕܐܢܝ ܓܘܬܬ̈ܐ. ܝܬܝܪ ܚܕܐ ܓܗܐ ܐܚܪܬܐ M2 VF2، ܝܥܢܝ ܟܬܠܐ ܕܓܘܬܬܐ ܬܪܝܢܬܐ ܐܘ ܦܦܬ ܣܘܪܗܒܐ ܫܘܠܡܝܐ ܕܓܘܬܬܐ ܬܪܝܢܬܐ. ܣܘܪܗܒܐ ܫܘܠܡܝܐ ܕܓܘܬܬܐ ܬܪܝܢܬܐ. ܐܟܐ ܡܚܙܘܝܐ ܝܠܗ ܠܢ ܩܕ ܚܘܣܢܐ ܟܠܢܝܐ، ܚܘܣܢܐ ܟܠܢܝܐ ܡܘܕܝ ܡܥܢܝܐ ܕܚܘܣܢܐ ܟܠܢܝܐ؟ ܝܥܢܝ ܚܘܣܢܐ ܕܓܘܬܬܐ ܩܕܡܝܬܐ ܝܬܝܪ ܚܘܣܢܐ ܕܓܘܬܬܐ ܬܪܝܢܬܐ. ܐܝܐ ܩܕܡ ܟܫܦܬܐ. I، ܐܘܐ ܪܡܙܐ I ܡܥܢܝܐ ܩܕܡ ܟܫܦܬܐ ܝܠܗ. ܡܥܢܝܐ ܩܕܡ ܟܫܦܬܐ ܝܠܗ. ܫܘܐ ܚܘܣܢܐ ܟܠܢܝܐ ܒܬܪ ܟܫܦܬܐ، ܝܥܢܝ ܚܘܣܢܐ ܕܓܘܬܬܐ ܩܕܡܝܬܐ ܡܙܝܕܚ ܐܠܗ ܕܝܗ ܚܘܣܢܐ ܕܓܘܬܬܐ ܬܪܝܢܬܐ، ܐܝܡܐ؟ ܒܬܪ ܟܫܦܬܐ. ܒܬܪ ܟܫܦܬܐ. ܐܟܐ F ܡܥܢܝܐ ܒܬܪ ܟܫܦܬܐ. F ܐܟܐ ܡܥܢܝܐ ܒܬܪ ܟܫܦܬܐ. ܒܬ ܚܙܚ ܐܝܡܢ ܕܐܬܚ ܦܠܛ ܠܗ ܚܘܣܢܐ ܟܠܢܝܐ ܩܕܡ ܟܫܦܬܐ، ܚܘܣܢܐ ܟܠܢܝܐ ܒܬܪ ܟܫܦܬܐ، ܬܪܘܝܬܢ ܦܠܛܝ ܫܘܝܐ، ܬܪܘܝ ܦܠܛܝ ܫܘܝܐ. ܐܘܐ ܡܘܕܝ ܐܡܪܝ ܠܗ؟ ܐܡܪܝ ܠܗ ܩܢܘܢ ܛܪܬܐ ܕܚܘܣܢܐ. ܩܢܘܢ ܛܪܬܐ ܕܚܘܣܢܐ ܚܛܝܐ. ܐܦܢ ܝܠܗ ܡܫܚܠܘܦܐ ܚܘܣܢܐ ܚܛܝܐ ܕܓܘܫܡܐ ܒܠܚܘܕܐ، ܝܥܢܝ ܚܘܣܢܐ ܚܛܝܐ ܕܓܘܫܡܐ ܩܕܡܝܐ ܩܕܡ ܟܫܦܬܐ، ܠܐ ܝܠܗ ܡܐܟ ܚܘܣܢܐ ܚܛܝܐ ܕܓܘܫܡܐ ܩܕܡܝܐ ܒܬܪ ܟܫܦܬܐ. ܚܘܣܢܐ ܚܛܝܐ ܕܓܘܫܡܐ ܬܪܝܢܐ ܒܬܪ ܟܫܦܬܐ ܠܐ ܝܠܗ، ܩܕܡ ܟܫܦܬܐ ܠܐ ܝܠܗ ܐܝܟ ܚܘܣܢܐ ܚܛܝܐ ܓܘܫܡܐ ܬܪܝܢܐ ܒܬܪ ܟܫܦܬܐ. ܐܠܐ ܚܘܣܢܐ ܟܠܢܝܐ ܕܝܗ ܐܝܡܢ ܕܐܬܚ ܕܥܒܕܚ ܟܘܢܫܐ، ܦܠܛܚ ܦܘܠܛܐ ܕܝܢ ܟܠܢܝܐ ܕܝܗ ܦܝܫ ܣܬܝܬܐ. ܦܝܫ ܣܬܝܬܐ. ܐܟܐ ܡܨܚ ܡܦܠܚܚ ܐܘ ܩܢܘܢܐ ܓܘ ܟܠܝܗܝ ܟܫܦܝܬ̈ܐ، ܓܘ ܟܠܝܗܝ ܟܫܦܝܬ̈ܐ ܚܘܣܢܐ ܝܠܗ ܢܛܝܪܐ. ܐܦܢ ܗܘܐ ܠܢ، ܐܦܢ ܐܬܐ ܠܢ ܚܕ ܓܘܫܡܐ ܐܚܪܢܐ ܬܠܝܬܝܐ، ܓܫܐ ܒܚܕ ܡܢ ܕܐܢܐ ܓܘܫܡܐ ܝܢ ܓܘܬܬ̈ܐ ܩܐ ܛܘܦܣܐ، ܓܘܬܬܐ ܐܚܪܬܐ ܬܠܝܬܝܬܐ ܟܫܦܐ ܒܝܗ، ܐܦ ܐܟܐ ܚܘܣܢܐ ܟܠܢܝܐ ܕܐܢܐ ܬܠܬܐ ܓܘܫܡܐ ܗܪ ܦܝܫ ܢܛܝܪܐ. ܚܘܣܢܐ ܟܠܢܝܐ ܕܐܢܐ ܬܠܬܐ ܓܘܫܡܐ ܦܝܫ ܢܛܝܪܐ. ܐܦܢ ܗܘܐ ܠܢ ܚܘܣܢܐ ܓܘ ܓܘܫܡܐ ܕܗܘܝ ܪܚܩܐ ܡܚܕܕܐ. ܪܚܩܐ ܡܚܕܕܐ ܩܐ ܛܘܦܣܐ ܠܐ ܕܦܫܝ ܒܚܕܕܐ، ܐܝܟ مثلا ܚܕ ܓܘܫܡܐ ܪܝܐ ܡܢ ܐܪܥܐ، ܐܝܡܢ ܕܚܕ ܫܒܪ ܡܢ ܐܪܥܐ، ܗܘܐ ܠܗ ܚܘܣܢܐ. مثلا ܐܢܐ ܟܠܝܢ، ܩܐ ܛܘܦܣܐ ܟܠܝܢ، ܐܝܡܢ ܕܫܘܪܝܢ، ܐܝܓܗ ܕܗܘܝܢ ܟܠܝܢ ܫܠܝܐ ܚܘܣܢܝ ܝܠܗ ܨܝܦܪ، ܐܝܡܢ ܕܫܘܪܝܢ ܒܬ ܗܘܐ ܠܝ ܚܘܣܢܐ. ܐܟܐ ܡܫܚܠܘܦܐ ܝܠܗ ܚܘܣܢܝ. ܡܢ ܐܝܟܢܝܘܬܐ ܕܫܠܝܘܬܐ، ܗܘܐ ܠܗ ܠܝ ܙܘܥܐ، ܡܫܚܠܘܦܐ ܝܠܗ ܚܘܣܢܝ. ܐܠܐ ܚܘܣܢܐ ܟܠܢܝܐ ܕܝܝ ܐܝܡܢ ܕܫܩܠܢ ܐܦ ܐܪܥܐ، ܐܦ ܐܪܥܐ، ܣܒܒ ܐܝܡܢ ܕܝܘܢ ܫܘܪܐ ܗܘܐ ܠܗ ܚܕ ܦܘܥܠܐ ܒܝܠܝ ܘܒܝܠ ܐܪܥܐ، ܐܝ ܕܝܠܗ ܢܬܘܦܘܬܐ ܐܪܥܝܬܐ، ܟܫܦܢ ܒܐܪܥܐ، ܐܟܐ ܐܝܡܢ ܫܩܠܢ ܚܘܣܢܐ ܕܐܪܥܐ ܥܡ ܚܘܣܢܝ، ܚܘܣܢܐ ܟܠܢܝܐ ܕܝܝ ܘܕܐܪܥܐ ܦܝܫܐ ܝܠܗ ܣܬܝܬܐ، ܦܝܫܐ ܝܠܗ ܣܬܝܬܐ، ܠܐ ܝܠܗ ܡܫܚܠܘܦܐ. ܠܐ ܝܠܗ ܡܫܚܠܘܦܐ. ܐܝܬܢ ܓܘ ܟܬܒܐ ܦܐܬܐ ܕ149 ܚܕ ܛܘܦܣܐ ܐܚܪܢܐ، ܐܢܐ ܕܙܚܦܢ̈ܐ ܕܝܠܗ ܟܠܝܐ ܒܪܩܘܒܠ ܚܕܕܐ، ܬܪܘܝ ܟܠܝܐ ܝܠܗ، ܐܝܡܢ ܕܚܪܝܬܘܢ ܓܘ ܦܐܬܐ ܕ149، ܬܪܘܝ ܐܢܝ ܙܚܦܢ̈ܐ ܟܠܝܐ ܝܠܗ، ܚܘܣܢܐ ܕܝܗ ܝܠܗ ܣܝܦܪ. ܐܝܡܢ ܕܝܠܗ ܙܥܦܐ ܚܕܕܐ، ܚܕ ܡܦܠܘܚܐ ܝܠܗ ܚܝܠܐ ܠܗܘ ܐܚܪܢܐ، ܐܝܟ ܡܦܠܘܚܐ ܚܝܠܐ ܠܗܘ ܐܚܪܢܐ، ܙܥܦܐ ܠܚܕܕܐ، ܚܕ ܒܐܙܠܐ ܝܠܗ ܒܨܘܒܐ ܗܦܟܝܐ، ܗܘܝܐ ܠܐ ܝܠܗ ܣܘܪܗܒܐ، ܝܥܢܝ ܗܘܝܐ ܠܐ ܝܠܗ ܚܘܣܢܐ، ܐܠܐ ܚܘܣܢܐ ܟܠܢܝܐ ܕܝܗ ܗܪ ܗܘܝܐ ܝܠܗ ܣܝܦܪ. ܝܥܢܝ ܩܕܡ ܙܦܝ ܗܘܐ ܚܕܕܐ، ܚܘܣܢܐ ܟܠܢܝܐ ܕܝܗ ܣܝܦܪ ܗܘܐ ܗܘܐ. ܒܬܪ ܙܝܦ ܠܗ ܚܕܕܐ ܚܝܠܐ، ܚܘܣܢܐ ܟܠܢܝܐ ܗܪ ܗܘܝܐ ܝܠܗ ܣܝܦܪ، ܠܐ ܝܠܗ ܡܫܚܠܘܦܐ ܚܘܣܢܐ ܟܠܢܝܐ ܕܝܗ. ܐܘ ܐܡܪܝ ܠܗ ܩܢܘܢ ܛܪܬܐ ܕܚܘܣܢܐ ܚܛܝܐ. ܐܬܐ ܠܢ ܠܚܘܬܡܐ ܕܐܗܐ ܕܪܫܐ، ܗܘܝܬܘܢ ܒܣܝܡ̈ܐ ܪܒܐ.